ခုနကတော့ဥပနိဒိယပစ္စည်းရတလောကလုံးမှာရှိသောအရာဝတ္ထုများသည်မိမိတို့ရဲ့ကျေးဇူးရှင်ဆိုတာပြောခဲ့ပြီ။ဒါဆိုရင်ဘဝတစ်ခုမှာကျေးဇူးရှင်ဟာဒါရင်ပဲလား။လူတယောက်ဘဝတစ်ခုဖြစ်ပေါ်ဖို့အတွက်အကြောင်းချက်လက်တွေကြည့်တဲ့အခါမှာဒီဘဝစတော့ဘယ်ကနေစတယ်လဲ။ဒီဘဝစတဲ့အခါမှာ ဥပနိဒိယပစ္စည်းရပြောရင်မိမိတို့ရဲ့ဘဝအစအာကြီးသောမိရသည်မိဘနှစ်ပါးဆိုတာသွားတွေ့ရတယ်။မိဘနှစ်ပါးကြောင့်မိမိတို့ဒီဘဝရလာတယ်။မိဘနှစ်ပါးကြောင့်ဒီဘဝဖြစ်ပေါ်လာတယ်ဆိုပြီးတော့အဲ့ဒါလောက်လေးသာသိထားခဲ့ရင်ဒါမပြည့်စုံသေးပါဘူး။အခုတချို့ကတွေးကြတယ်။ မိဘတွေကမွေးလို့တို့လူဖြစ်လာတာဒီဘဝအစမိဘတွေကစတာမိဘကြောက်ဒီဘဝတည်ရင်တော့ကိစ္စပြီးပြီအဲ့ဒါလို့တွေ့တဲ့ပုံကိုယ်တွေရှိဒီတဘဝတွေပဲမြင်တဲ့ပုံကိုများအယူမအနေနဲ့ပြောရင်ဥစ္စေတာဒိဋ္ဌိလို့ခေါ်တယ်ဘဝအစမိဘတွေရတဲ့စပြီးတော့တည်တာနဲ့ဘာမှမဖြစ်တော့ဘူးပြီးပြီ အဲ့ဒါလိုယူတဲ့ပုဂ္ဂိုလ်များရှိဥပနိဒိယပစ္စည်းရမိဘနှစ်ပါးဟာမိမိတို့ရဲ့အာကြီးသောမိရာမဟုတ်ဘူးလားဟုတ်တယ်ဒါပေမဲ့အဲ့ဒါနဲ့တင်ဘဝတစ်ခုဖြစ်ရောလားဆိုတော့မဟုတ်ပါဘူးဒါကြောင့်မဟုတ်ဘူးလေဆိုတော့မြတ်စွာဘုရားကဥပနိဒိယပစ္စည်းရဲ့နောက်ပိုင်းနာမှာကုရေသာတာပစ္ဆာသာတာအာဒေဝနာတို့ကိုကြော်လိုက်တဲ့အခါကမ္မပစ္စယောဆိုပြီး ဟောထားကြတခုရှိပါတယ်ကမ္မပစ္စည်းကမ္မပစ္စည်းမှာလည်းပဲအပိုင်းနှစ်ပိုင်းဟောထားတယ်ကုသလကုသလံကမ္မဝိပါကနံခန္ဓာနံကတ္တဒါသရူပနံကမ္မပစ္စည်းနာပစ္စယောစေရနာသံယုတ်ကနံဓမ္မနံတမုဋ္ဌာနံနိစ္စရူပနံကမ္မပစ္စည်းနာပစ္စယောဆိုပြီးတော့အဲ့ဒီကမ္မပစ္စည်းကံဆိုတဲ့အကြောင်းတရားကို ဟောကြားထားတာရှိပါတယ်ဘဝတစ်ခုဖြစ်ပေါ်ဖို့အတွက်မိဘနှစ်ပါးဟာအာကြီးသောမိရာဖြစ်သလိုကံကြီးဟူသောအကြောင်းတရားဟာလည်းပဲအရေးကြီးပါတယ်တဲ့ဒါကိုသေချာမသိဘဲနဲ့တော်တွေးတောင်တွေးတွေးတဲ့ပုဂ္ဂိုလ်များအတွေးခေါ်အတွေးခေါ်ပဲရှိတဲ့ပုဂ္ဂိုလ်များကြတော့ဟိုဘဝဆိုတာဖြစ်လာတာမိဘတွေကနေဖြစ်လာတာ ဒီဘဝဒီမိဘတွေကနေစသေရင်ကိစ္စပြီးတာပဲဆိုပြီးတော့အဲ့ဒါလို့တွေ့တတ်ကြတယ်။မိဘနှစ်ပါးဒီမိမိတို့ရဲ့အာကြီးသောမိရာမဟုတ်ဘူးလားဟုတ်တယ်မိဘတွေဟာကျေးဇူးရှင်ဒါပေမဲ့မိဘတွေနဲ့တင်မိမိတို့ဘဝဖြစ်ပေါ်လာရသလားဆိုတော့မဟုတ်ဘူးမိမိတို့ဘဝဖြစ်ပေါ်လာခြင်းရဲ့အကြောင်းဟာနောက်ွယ်မှာပါရှိနေသေးလဲဆိုတော့ကမ္မပစ္စည်းဆိုပြီးကံအကြောင်းတရားပါ ကံကြောင်းတရားဆိုတာရှိသေးတယ်ဆိုပြီးတော့မြတ်စွာဘုရားကဟောပြကုသိုလ်အကုသိုလ်ကံတို့သည်ဝိဘက်ကတ္တတာယုတ်ဝိဘက်ဆိုတဲ့ဘဝမှာစတင်၍ဖြစ်ပေါ်လာတဲ့တိမှုလေးကံကြောင့်တိမှုဆိုတဲ့အကျိုးဝိဘက်ကလေးအဲ့ဒီအကျိုးဝိဘက်ကလေးသည်သူကြီးပဲတသက်တော့မဟုတ်ဘူးကတ္တတာရူပဆိုတဲ့ ရုပ်ဝိပိုင်းဆိုင်ရာနဲ့ပူပေါင်းပြီးတော့ခုလိုဘဝရဲ့လို့ဖြစ်ပေါ်လာရတယ်ဆိုလိုတာကဝိဘက်ဝိညာဉ်စိတ်ကလေးနဲ့ဝိဘက်တိမှုဝိညာဉ်စိတ်ကလေးနဲ့မိမိတို့ရဲ့ရုပ်ပိုင်းဆိုင်ရာအဲ့ဒီနှစ်ခုသည်အတိတ်ကံဤဟူသောအကြောင်းကြောင့်ဖြစ်ပေါ်လာပါတယ်ဆိုပြီးကမ္မပစ္စည်းကိုမြတ်စွာဘုရားထပ်ဟောတယ် ဒါလည်းပဲဒီသေးချာချာစဉ်းစားကြည့်ရင်သိနိုင်တဲ့အချက်ပါတယ်တချို့တတ်တာကမိဘတွေကြောင့်ဒီဘဝရရတယ်ဆိုပြီးတော့ဒါနဲ့တင်ပြောကြတယ်ဒီတော့မိဘတွေနဲ့တင်သာသမီဖြစ်တာလားဆိုတဲ့ကိစ္စနည်းနည်းလောက်စဉ်းစားကြည့်မယ်ဆိုရင်သာသမီမရှိတဲ့မိဘများအဲ့ဒါကိုတွေ့ကြည့်လိုက်တဲ့အခါမှာပေါ်လာပါတယ် မိဘနှစ်ဦးရှိတိုင်းသာသမီဖြစ်သလားလို့မေးရင်မဖြစ်ပါဘူး။ဒ
ဒီမိဘတွေမှာသာသမီလင်္ကာရောက်ရှိတယ်ဒီမိဘတွေမှာလင်္ကာဆက်ရောက်ရှိတယ်ချွတ်ချက်နှစ်ယောက်သုံးယောက်တစ်ယောက်ဒီလိုရှိကြလုံးဝသာသမီမရှိတယ်မိဘတွေလည်းရှိကြမိဘလူတော်ခေါ်မကားတော့ဘူးလေသာသမီမရှိတဲ့ဇနီးမောင်နှံတွေလည်းရှိကြဒါဆိုရင်မေးစရာပေါ်လာပြီပေါ့မိဘကြောင့်သာသမီဖြစ်တယ်ဆိုလို့ရှိရင်ဇနီးမောင်နှံနဲ့သာသမီတွေရှိရတော့မှာပေါ့ဘာလို့မရှိတာလဲငွေပွားလာတဲ့ပုံစံချင်း
ดาลีสิงหาจีไล่ได้ขาจ้ะรอดีโลไม่ดุญญียะจินหาบ่จ่องเลยโลเมยยินกั่นดีหูดอจ่องจ่องกั่นโซ่ได้บวชกูผิดบ่สิดออติกะชิชิกะกุตุกาวหมู่เมียมะกาวเนบวชเถยมะกาวเนอากุตุเมียไอ้กั่นดีหูดอจ่องจ่องบวชดิผิดบ่จ้ากาวเนกุตุกั่นจ่องกาวเนบวชดิ มะก้าวเนอากุโตกัญจังก้าวเนบวชดิมะก้าวเนอากุโตกัญจังมะก้าวเนบวชดิมิบาดิอุปาเนติยะปิสสีโซยิงมิมิโรบวชผิดบ่บ่ด้วยมิบาดิหาเจตสุขิญผิดดโลมิมิโรปิลุเผ่ได้กั่นนี่หาแล้วเวมิมิโรบวชผิดบ่บ่ด้วยอจองเตยาดิเวดิรอมิบาดายตาตมีไม่ชี้หน่ายมูโซได้เฉยนี้โกจี้ปิรอ ဒီလိုဘဝရဖို့အတွက်သာသမီဆိုတဲ့ပုဂ္ဂိုလ်တွေဖြစ်ဖို့အတွက်ဘာလို့သေးလဲကံလို့သေးတယ်တချို့ကတွေ့ကြတယ်ငါတို့ကံနဲ့ငါတို့ဖြစ်တာပဲလို့တွေ့တဲ့ပုဂ္ဂိုလ်တွေရှိကြတယ်တို့ကံနဲ့တို့ဖြစ်တာပဲဆိုတော့မိဘကယူမဆိုင်ကြတော့ကောင်းလည်းပဲငါတို့လုပ်ခဲ့တဲ့ကုသိုလ်ကံငါတို့ကံမကောင်းလည်းပဲမကောင်းတာခံရလည်းပဲကံ တို့ကံနဲ့တို့ကုသိုလ်နဲ့တို့ဒီဘဝဖြစ်တာပဲလို့အဲ့ဒါလို့ကံကိုကြီးပဲယူလိုက်မယ်ဆိုရင်မိဘဟာကျေးဇူးရှင်စင်ရင်ဟာပျောက်သွားတယ်မိဘကြောင့်ဖြစ်တယ်လို့မိဘတွေကြောင့်ပဲမိမိတို့ဘဝဖြစ်ရတယ်လို့တစ်ဖက်သက်ယူလိုက်မယ်ဆိုရင်လည်းပဲကံဆိုတဲ့အကြောင်းတရားဟာပျောက်သွားတယ်တော်တော်ရေးကြီးတဲ့ကိစ္စတွေပါဘလို့ရေးကြီးလဲဆိုရင်ဒီနှစ်ချက်ဟာဘဝတစ်ခု ပြီးပြင်းပြင်းဖြစ်ပေါ်ဖို့အတွက်ဒါအရေးကြီးတဲ့အကြောင်းဖြစ်နေတယ်လူတယောက်ဟာအခုမိမိရရှိနေတဲ့အခြေအနေကိုကြည့်တယ်ယာဒုဒါနံတရတစ်ခုရရှိတယ်ဆိုကြပါစို့ယာဒုတစ်ခုရရှိတဲ့အခါမှာဒီယာဒုကိုပေးတဲ့ခန့်အပ်တဲ့ပုဂ္ဂိုလ်ဟာရှိခန့်အပ်တဲ့ပုဂ္ဂိုလ်ရှိတော့သူကတွေ့တယ်အာသူကောင်းလို့ငါဒီယာဒုရတာပဲတွေ့ပြီးတော့အဲ့ဒီပုဂ္ဂိုလ်ကိုကျေးဇူးတင် သင်သာကြည့်ပေါ့ဒီယာရုရတာဒီပုဂ္ဂိုလ်ကြောင့်ပဲဆိုပြီးတော့အဲ့ဒါလို့တစ်ဖက်သက်ယူလိုက်ရင်အဲ့ဒါမပြည့်စုံပါဘူးတကယ်တော့မိမိမှာဘာပြုလုပ်ချက်မှမရှိရင်အဲ့ဒီပုဂ္ဂိုလ်ကမိမိကိုတက်ဆိုင်ရာယာရုပေးလို့ရပါမလားမရဘူးလမ်းဘေးမှာဆိုက်ကနေနေတဲ့ကောင်ကိုဒီကအဖွဲ့အစည်းတစ်ခုခုကကြီးခဲ့တယောက်ကတဲမင်းကွာဒီနေရာမှာတော့ သင်ကြားရေးဌာနမှာဆရာဖြစ်ခန့်ပါတယ်ခန့်လို့ရပါမလားမရဘူးအဲ့လိုဖြစ်သွားရင်လည်းပဲအဲ့ဒါအခုပဋ္ဌာန်းဒေသနာတော်အကြောင်းကျိုးရဘာမှအဓိပ္ပာယ်မရှိတဲ့ဖြစ်ရဘာမှအကျိုးတရားတက်ရောက်မှုမရှိတဲ့ဖြစ်ရဖြစ်သွားလိမ့်မယ်ဒီတော့ပြောချင်တာကမိမိတို့ရထားတဲ့ဒီ ญาติฐานันตระเจณีฤดีขั้นอัตเตปกวะเจตสุရှင်อณีเนี่ยปาวินดโลมิมิมาရှိတယ်ပြုလုပ်ချက်ကိုမှာရှိတယ်စွန့်ရည်တက်တိပေါ့ကိုလုတ်ခဲ့တဲ့အလုတ်ဟာလည်းပဲအကြောင်းတရားအနေနဲ့ပါသလားမပါဘူးလားပါတယ်အဲ့ဒီနှစ်ချက်တချို့ပုံကိုယ်တွေရှိတယ်ဈေးရောင်းတဲ့အခါမှာရောင်းဝယ်သမားတွေပေါ့ ကုန်တဲ့ပွဲစားတွေရောင်းဝယ်သမားတွေအဲ့ဒီရောင်းဝယ်သမားတွေဟာတချို့ပုဂ္ဂိုလ်တွေကအကြောင်းကိုလွယ်မားစွာယူတဲ့အကြောင်းဒါပြောချင်လို့ပါတချို့ဈေးရောင်းကောင်းကျင်တော့အဆောင်လက်ဖွဲ့တွေလောက်တာတွေရှိဒီနေမေရေရာတွေချေးအဲ့ဒီအဆောင်လက်ဖွဲ့တွေနဲ့လောက်ကြကန်ရနဲ့အချင်းနေအားလျော်စွာအချင်းပြေတော့အချင်းပြေသွားတော့သူတို့ကတွေ့တယ်
असांग कांग लो दुरो जेयांग कांग ना लो दुरो ट्वेज़ ऐरा युसा माहो माप्य द्वारा जेयांग कांग ना हा ते कैसे ना जी है वो रे दूसरी है यांग कांग ना वे दुरो ये जेसू चीन आ वो रे दूसरी आप हम आउट ऑफ जेसू चीन हाँ वो रे दूसरी है यांग लो कांग ला หมอบ่าวเวเรตุริยะรอตุอะตุเวจะมาเวเวเรตุสิได้ยองลงก้องน่ะหมอบูดีปิสิโหตรุเนี่ยอะต้องเตออ๋องลงโกอ่ะปิ่ลุถ่าได้พันนี้เจ้กั่นลงขอเลยไอ้กั่นมามะก้องหินเลยเวตรุด้วยอะต้องไม่ได้ปิสิเวเรตุเวบ่ามะหมอเวอูทีรอตรุด้วยก้องอ๋องโกอ่ะพันนี้ไปถ่าได้สุดะกั่นเวเรปกโกดีหุดอ คุณอาเปียวเรอุบาเนียบีสียาเปียวเย่อุบาเดวิดาปกระดาบอ่ะไอ้ดิเนเช่ป้าวมีเดอะขามาไอ้ดิปกโกยองก้องน่ะวะโซโลรากะปิโลดเดกันหาเลยเวอาจารย์ทุกคนนี่เนี่ยป่าเดมียามิมิโรติเป็นรอดองเยเมปกโกตัตวะเดหามิมิโรอาจีดอมียาไอ้ดิอาจารย์เดียดิเช่ก็เลยป่าไอ้ดิเนเช่ป้าวเย่นอะโจเตยาบีเปยสงเนี่ยก้องมนเนี่ยโจเตยาป่อล่าป่อล่าเลย ไอ้นี่นักกูก็เดี๋ยวจะมาดีเองแต่ช่วยด้วยเดี๋ยวโก้ลูกไอ้เส้นปีเรียกหางกันกางลูกพี่ดาวไปสบิดอโก้ยังเจ้าลูกเชนีโก้เฮ้ยเป็ดท่าจ้าแต่ช่วยอะไรดีโก้ยังดูดีดูจีบว่าท่าไปสบิดอไอ้ดีโก้บอกมาไปเจ้าลูกเต็มบิดอโก้ลูกยังโก้ไม่มีอะไรหรอกไอ้เดี๋ยวพี่มาสู้ลูกพี่ก้าบอกว่าดีนักกูพี่ปนีเรียกหามา อาจารย์เดียอาเปียนอุบานเดียชีดโลพาเลชีดเลยกันเลชีดเลยกันสุดเลยปิโลเชดีฮาเลเวบัวกูพี่บอสีดโลอุบานเดียสุดเลยอาจีโดมียาดีฮาเลเวบัวกูพี่บอสีเลยตุรนักูบ่าวโนมาอแมนเดียกูตุรนักูบ่าวโนมาปีสงเนอแมนเดียยาเลยเมสุบีอุบานเดียเนบ่าวปีอะไรกันมา นักพิจิตรอาจารย์นักพิจิตรอาจารย์อากูเปล่าได้เชนี่เรื่องดีท่าจีบ้านจังเด็ดเด็ดบอกกูมีอาเสียก้าได้จ่อละเสียก้าได้จ่อรอซาดินเนี่ยเดี๋ยวนี้ไอ้ตุ๊ดเวรีฮะสามุเบกงดูเนี่ยเอาเนี่ยเสียจ่อไรจะเวกงดูเนี่ยเอาเนี่ยล่ะลูกเมย์มาเอามาหูจะเวอะไรบาลูว่าเลยจูด้าเลย ไอ้ที่โจซามูฮะดูพี่เราเช็ดดีพาลูกเขาเลยกันที่อาดมากะอุบานไอ้ที่อาสุยนดูยาพี่เราเช็กะกันไอ้ที่นักขู่บ้านไอ้เจ้าหน้าโตตลาดมาโตอุล่ะโตเลยที่อากะได้โตเลยหัวกองพี่นี่เลยบ้ามันไม่เลิกกูสุยนไอ้ที่เว็บเบิ้มมันไม่ยาวที่เว็บอาได้โตเลยอุบานไอ้ที่อาสุยนอเมียเสียก้าเงียบพี่นี่เลยเว้ไอ้ที่เว็บโตบ้ามันละมาโตดีรอ แล้วก็ยิ่งมาพี่บอลนี่เลยเช่นเดียวกันนะมีอะไรเพราะว่าเรื่องมีมีดูบอกว่าพี่บอลนี่เลยเช่นนี้เรื่องมาเอาเมียมูนี่ยาพี่เอาเมียโซยเนี่ยเช่นเป็นเช่นสิเลยนั่นเช่นมีบิวอะไรเจ้าเดียกาวามะมีมีดูยาพี่ลูกเช่กาวามะไอ้นี่นักขู่กาวเนี่ยเอาเมียเนี่ยเช่นนี้ยาดาเบ้ไอ้นี่เช่นเท่ากันเด็กเช่นเช่นช่วยเดนี่เนาะ ที่เป็นตรงนี้เช่นนี้ไม่ยาวบ่แต่ยังไม่รู้คู่บาลูเช่นนั่นเลยมีมีรู้บาลูเช่นนั่นเลยไม่รู้มียาวบาปเช่นนั่นเลยมีมีรู้พี่บอกเลยบอกว่าเรื่องมาที่บอกว่าเรื่องกูติดใจจะพี่บอกพูดด้วยพี่บอกใช่ไหมจังเดียมีอะไรไม่ใช่ไม่เป็นมีกูว่าไม่จังเดียอุบานเดียพี่รู้ว่าไม่จังเดียกันมา ไอ้ที่เนี่ยเช่ากูที่ท้าวเยี่ยจีบาร์แต่เช่ากูไปดีบีแต่เช่ากูไม่ดีเองมาพิจารณาเช่นนี้พี่แกมาโก้ดีบีดูการยอมพิจารณาไปกว่าส่วนเยี่ยจีจูเชียงกูพี่มาท่าจ้าโซก้าท่าจ้าเสียสุดามันท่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 าท่าจ้าเสียสุ
Tiro di ne che ma ma ba yin le be, pi so ne che ni pi ba mla, ma pi bu.
ऐसा दिन चाहे को देखा दिया जोड़ा मम्मा का ना मियां मम्मी ने बोला ये दिखाने दो ये मलूला दे जोड़े फिर बोला ले मकान जोड़े फिर बोला ले उबाने दिया को नाम ले ये जेदुशिं को सोगा में प्याची में कमा को नाम ले ये कुना भी वगैरह डाइ में दूबे आगो नियारे पोवा याले इधर लोगा मामी मिलो फिर बोला रे चेने दे दी उबाने दिया ने कमा नकु पाऊलो दा ये तो ने चेने मिलो फिर बोगुन याने दा ऐसा को दी जा रे खाजरो को पीछे ने चेने को उबाने दिया लो खोरे मशीन में भी मिकुआ में यारे उले वे मिको मिले में मिमिरो को राइने वे पीलो चेदी ये भी लोग जाते हैं ना बीच में चूड़ा जाले अरे जाऊंगा दी से चलो मैं तो अभी आगा ऊपर नहीं दे या कहाँ मार तो भी आ पता नहीं तो ना रो मार जाऊं तो भी आ अरे जो पापी चंदले सुरे चेने हाँ अचाऊं दे यारे जी लाइ जो कुपी चेने चेने मार मिको दे या जाऊं दे यारे मशीन में मिको पीपीलो आ में जाऊं मिमिरो को राइन भी लोग में जाऊं दिया रे ले शीरे उबाने दिया ने कमा गाने प्या ऐसे लोग भी बोला रे चेने रे मा ढाऊ राधे इचा नाले गए ये तलोगा लोग हाँ मिमिरो जेजू चेन दिया रे लो दीरो तलोगा लोग ने मिमिरो दी पापी ने ले पाउंसी ने मकोए मकोआरो मनीन्यो दे चेने रे मकिडो दारे आधो जेजू चेने वे दादो चेंजे में सुबिरो सीलों निन्यो द्वार सोचा बाजो मिमिरो आम न्यामाबी निरो न्यामाबी या शेरे दाउ दिया सा सारे सा बिरो दादो डाइनी वे सो दादो ये जेजू चेने वे लो दी लारे कामा डाइनी ने मिमिरो हा चेंजे पिये द्वार आम पिये द्वार पिये द्वार भाई हमारे मशीनो, वो डाइमी वो कुछ ऐसी में सुरेश नहीं मिले मशीनो, ना दो ने साइना वेस हुई है, बाद बहुत याद वाले सुरो, चेंजें सुरेश बहुत याद है, दिए दिए रे को मिलियो बिलो जीवन यार आवे चना यार आवे लो दिखे ये, ऐ ये रे मेरे को, ऐसी संजोग ना मलो दो मिमिरो ये सही थे माँ ये जी मेरे हारा दोने साइना वे दो धारी हार दो चेंजे में इन्हेंगने निरे दू आलोनी अटूरु वे चेंजे में लो मिमिरो सही थे माँ निन्यो द्वारे ऐसे लो निन्यो द्वारे अचाऊं दे यागो न्यास वाले यागा चेंजे सुरे द बावने इन्हा में न्यास बीची मार का प्यार इन्हें मैंने अभी से योजना चेंजें अभी आना तो उधी तो ऊआ तो बिरो बाद अभी आने या उबाने दिया ने कमा को नाले लो मिमिरो बोहारी हारी जाऊं दिया रे जाऊं दिलो फिर बोने जी में उबाने दिया तो बोया बोगो तड़वा आलो लोगा ये वो मिमिरो ने या क्वा क्वा खिलेजी है को नेहा दे दारे भी को ये जेजू चेने वे दारे आदो चेने मेलो नाले गए ये निन्यो मु अपियां अल्लां जेजू प्यूजें सुरे तबोड़ी आरे पे बोला ले ऐसे लो निन्यो बिरो अपियां अल्लां जेजू प्यू रागो पाली लो निन्या मिन्या चेने बियां पे इन्या सुरागा तकू लो प्योरे ना था इन्या सुरा तकू इन्हा में इन्हा सुरे जगलों लिहा नलों बाउन हरा इन्हा सुरे जगलों इन्हा सुरे जगलों नलों बाउन हरा इन्हा का टकू ना इन्हा का टकू टकू दी टकू आ जो बिरो पादा पियां टकू दी टकू आ जेजू पियू नहीं जा बोगो ने ने ट्वेन दे याव दी दे याव गो जेजू पियू नहीं जा बोगो ने बिसी याव रू ने ट्वे में सो ये दिलू दे याव दी दी याव रू टकू गो प्यान लान जेजू क्यों नहीं जा? ऐरा गो बाली लो इन्हा मिन्हा। तकू दी तकू आज रा इन्हा मिन्हा। इन्हा मिन्हा गो म्यामाज़ गाया बियों अप्यान लान। तकू ने तकू चोरो अप्यान लान।
အပြန်အလှန်ဆိုတော့ဒီလိုတခုတည်းတခုနဲ့တယောက်တည်းတယောက်ဟာတခုတည်းတခုဟာအပြန်အလှန်ကျေးဇူးပြုနေတော့သူတို့ကတူးနေကြညီညွတ်မှုရှိနေကြတယ်။ဒါမှမဟုတ်အချင်းချင်းပြန်တော့နေ။ခုနပြောခဲ့တဲ့ကျေးဇူးတင်စရာတွေကိုကျေးဇူးရှင်တွေကိုကျေးဇူးရှင်ရဲ့လို့ဒေသတိခဲ့ရင်အဲကျေးဇူးရှင်နဲ့မိမိတို့ဟာမကွဲပြားတော့အချင်းချင်းဖြစ်တာ။ အချင်းချင်းဖြစ်ရင်တရားနဲ့တရားပြန်လာကျေးဇူးတော်ရှိသလားမရှိဘူးလားရှိတယ်ဆရာနဲ့တပည့်ဆိုရင်ဆရာရှိလို့တပည့်ရှိတာတပည့်ရှိမှလည်းဆရာရှိတာငါဆရာကွာဆိုပြီးတော့ကိုးစီမှာသင်မဲ့သူမရှိရင်အဲ့ဒါဆရာအမိရပါမလားမရဘူးတပည့်မှမရှိပဲဆရာအမိရအဲ့တော့တပည့်နဲ့ဆရာရဲ့လို့ဖြစ်ရင်တရားနဲ့တရားကျေးဇူးရှိကြဆရာတပည့်ပေါ်ကျေးဇူးရှိတယ်လို့တပည့်ကဆရာပေါ်ကျေးဇူးရှိကျေးဇူးရှိတဲ့အတွ
လန်ကျေးဇူးရှိသောကြောင့်ဘာလို့ခေါ်လဲအချင်းချင်းပဲနားလည်ခဲ့ရင်နားမလည်ခဲ့ရင်တော့ဘာမှမဆိုင်ဘူးဒါကြဲတော့အဲ့လိုအပြန်အလှန်ကျေးဇူးရှိတာကိုပဲဘာလို့ခေါ်လဲအချင်းချင်းညမညပါဠိလိုတယောက်မရှိရင်တယောက်ကရတ္တိလို့ရပါမလားမရတော့ဆရာမရှိရင်တပည့်ဆိုတာရှိပါတပည့်မရှိရင်လည်းအဲ့ဒီပုဂ္ဂိုလ်ကဆရာလို့အမိခံလို့ရမလားမရဘူးဒါကြောင့်မလို့ခုနဥပနိဒိယပစ္စည်းအရတလောကလုံးကြီးကျေးဇူးရှင်ဆိုတော့မိမိရကျန်တဲ့လောကကြီးကိုကျေးဇူးပြုဆိုလို့ကျန်တဲ့လောကကြီးကလည်းမိမိတို့ကိုကျေးဇူးပြုမိမိတို့ဘဝရည်တည်ဖို့အတွက်ထမင်းစာထမင်းဘယ်ရရဆန်းအရဆန်းဘယ်ရရလယ်သမားတွေဒီရလယ်သမားတွေဟာမိမိတို့ကျေးဇူးရှင်လို့ပြောပါတယ်လယ်သမားတွေကိုမိမိတို့ကဘာနဲ့ပြန်ကျေးဇူးပြုလဲကိုရှာထားဝေထားတဲ့ပတ်ဆံနဲ့သူ့ကိုပြန်ကျေးဇူးပြုမင်းတို့ဆံငါဝယ်တယ်ကွာရောပတ်ဆံယူသူတို့ကလည်းဒီပတ်ဆံလိုချင်သလားမလိုချင်ဘူးလားလိုချင်တယ်ဘာလို့ဖို့လဲသူတို့မှဒီပြင်စောင်းနေရည်တွေရှိဒီတော့အာဒီပုဂ္ဂိုလ်ကတို့ပတ်ဆံပေးတာပဲဆိုပြီးသူကရောကိုကျေးဇူးတင်ရမလားမတင်ရဘူးလားတင်ရတယ်သူပတ်ဆံပေးလို့သာတို့ဆံနေစီတွေအထယ်ဝတ္ထုတွေအဝတ်ထည်တွေဝယ်လို့ရတာဆိုပြီးတော့အဲ့ဒီအယောင်းဝယ်သဘောတရားမှဒီတိုင်းပဲရောက်တဲ့သူနဲ့ဝယ်တဲ့သူကအပြန်အလှန်ကျေးဇူးရှိကြတယောက်ကိုတယောက်ပေးနေကြအဲ့ဒါလို့အပြန်အလှန်ဆက်သွယ်နေတော့ညီညွတ်သလားမညီညွတ်ဘူးလားညီညွတ်ပြဿနာမရှာဘူးဒါတို့ဖောက်တယ်တွေပဲဆိုပြီးတော့ရောင်းဝယ်သမားတွေတိကြဘယ်တော့မှဆန့်ကျင်ပဲမလုပ်ဘူးတာရနာရလည်းမရှိဘူးနည်းနည်းပါးပါးနာရင်လည်းအနစ်နာခံလိုက်ဒါတို့မိတ်ဆွေရင်းတွေဖောက်တယ်တွေအဲ့ဒါလို့မိတ်ဆွေရင်းဖောက်တယ်တွေလို့စိတ်ထဲတတ်မှတ်လိုက်တော့အချင်းချင်းဖြစ်သွားလားမဖြစ်သွားဘူးလားဖြစ်သွားတယ်အဲ့ဒါပဲယေရှုတိတတ်ခဲ့ရင်အပြန်အလှန်ယေရှုကိုယေရှုတိတတ်ခဲ့ရင်ယေရှုကိုနားလည်ခဲ့ရင်ဥပနိဒိယပစ္စည်းရနားလည်ခဲ့မယ်ဆိုရင်လောကကြီးမှာရှိနေတဲ့ပုဂ္ဂိုလ်တ attva တွေဟာမိမိတို့ရဲ့ယေရှုရှင်နေဒီတော့မိမိတို့ကိုယ်တိုင်ဒီပဲလဲသူတို့ရဲ့သူ့ရဲ့ယေရှုရှင်ပဲဆိုပြီးအပြန်အလှန်ဖြစ်ခဲ့မယ်ဆိုရင်ဘာဖြစ်သွားလဲအင်ညာမင်ညာအချင်းချင်းအပြန်အလှန်ဆိုတဲ့သဘောတရားဖြစ်သွားတယ်အညာမညာသဘောတရားမှာဥပမာပေးထားတာရှိပါတယ်။ဒါအများဆုံးဥပမာပေါ့။သုံးချောင်းတောက်ခုံလေး။အခုဒီမှာဒီရှင်းမှာကင်မရာရိုက်နေတော့တောက်လေးတွေကသုံးချောင်းတောက်။အဲ့ဒီသုံးချောင်းတောက်ဟာသုံးချောင်းထောက်မှာရက်လို့ရတာ။တစ်ချောင်းပြုတ်သွားရင်ရက်လို့ရပါမယ်။မရဘူးတစ်ချောင်းပြုတ်သွားရင်ထောင်ထားလို့ရမလား။မရဘူး။သုံးချောင်းတောက်ဟာသုံးချောင်းလုံးညီညီညာညာခေါင်းချင်းဆိုင်ပြီးထောက်တော့မှသူရက်လို့ရတယ်။နှစ်ချောင်းပြုတ်သွားရင်တစ်ချောင်းနဲ့ရလို့မရတစ်ချောင်းပြုတ်သွားရင်နှစ်ချောင်းနဲ့လည်းရလို့မရအညာမညာဆိုတဲ့အပြန်အလှန်သဘောတရားမှာအဲ့ဒီအတိုင်းပဲမိမိရဲ့သူတစ်ပါးရဲ့ပုဂ္ဂိုလ်တ attva တွေနည်းနည်းကြည့်ရလောကမှာရှိတဲ့သစ်ပင်တောတောင်ရေမြေတွေရဲ့အဲ့ဒီသုံးခုကသုံးချောင်းတောက်လေးနေတာမိမိရဲ့မိမိမှာတစ်ပါးကျန်တဲ့ပုဂ္ဂိုလ်တ attva တွေရဲ့သစ်ပင်တောတောင်ရေမြေတွေရဲ့ဘယ်လိုနေလဲသုံးချောင်းတောက်လေးငါတယောက်တည်းပဲကောင်းစားဖို့စဉ်းစားမယ်မင်းကတော့ဘာမှမယူနဲ့ဆိုရင်ငါအတွက်ပဲရှိတယ်သူ့အတွက်မပါရင်သူကလည်းပဲကိုယ့်ကိုပြန်ပြီးတော့ပြဿနာရှာလိုက်သူမရှိရင်လည်းပဲကိုယ်ဖြစ်ပါမလားမဖြစ်ဘူးမိမိတူတည်းရှိပြီးကျန်တဲ့ပုဂ္ဂိုလ်တွေမရှိရင်မိမိဘာမှလုပ်လို့မရကျန်တဲ့ပုဂ္ဂိုလ်တွေဟာလည်းပဲပါနေရမိမိနဲ့သူတစ်ပါးနှစ်ဦးသားရှိုံနဲ့ဟောကိစ္စပြီးသလားဆိုတော့ပြီးသေးဘူးအဲ့ကြားမှာ
เลเลเดียอย่าวุฒิติเป็นตอดองเยี่ยมนี่ถ้าแลสิอ่ะไอ้ดงกูหาต้องจองตองนี่แหละตีนี่ล่ะคุณน่ะบอกได้เลตมะนี่เนี่ยมิมิโดมิมิโดอยู่ได้สิยังสังสบาเปียยามเลยเปียมาไม่อยากเลตมะแลตัวอะตุสังสบานี่ดอสิได้ဆိုရင်มิมิไม่สิยังตัวก็ปะสังไปไม่ดูไม่สิยังตัวแลไปจันน่ะอศีเปียบ่ล่ะไม่เปีย แต่เลดมาเลยเขาบอกเลยเลยเลิกดมาอเมริกันมีมีอะไรมีมีนี่เนี่ยกูมาเลยภาษาไม่ใช่ดูมาเลยสภาไม่ใช่ภาษาไม่ใช่ส่วนอย่างเล่าเพียบบ้างไม่ใช่หรอเยอะดูไปใครอยากจะมาดาวดาวเย่มีมีเนี่ยดูดูไปเย่ตัวหาอีนี่มีเนี่ยตัวเดียร์อยากเปลี่ยนแปลงเพียบเนี่ยสันสวาเนี่ยงวยเจี๊ยมไม่ใช่มีมีเนี่ยดูเนี่ยเทศสารุยามละไม่ยากดูเลยจะดีดูไม่ยากกูเลยเล่าไม่เพียบ แล้วมาสิเดชันสบายไม่ใช่หรอพี่ปั๊มล่ะไม่ใช่ไม่มีรอยสิเดก็มาปัสสาวะไม่ใช่หรอดูเนี่ยเจ้าตัวเจ้าตัวกันอารมณ์สู้บังบีรอยยัดดีรอยยามล่ะไม่ยากเออแล้วไอ้ที่ตัวเดียร์ลิมมาปอตัวกายมาลูเดียหาอะไรเอาไม่มีเงาโคตรเป็นสิอาด้วยงาบุสูบีรอยงาสูเรตัวเดียร์เนี่ยโคตรเป็นกุจิจ้าตัวเป็นกุไม่มีหู ตัวเบกก็ไม่มีเนาะเจ้าดูเสียงสระเปล่าว่าเราไม่เปล่าตัวละเปล่าตัวไอ้ดอกกูไปชีดเลยตัวไปชีดเลยกูไปตัวไปเดี๋ยวชาหน้าเลยลูกเชียงเอ็งเชียงเชียงพี่เลยกูไปจีบหน้าเลยยังตัวกูดีมาไม่พิวตัวเลยตัวไปกับไปตัวไปจีบตัวยันเนี่ยกูว่าตัวดีมาพิวบ้างละไม่พิวไอ้ท่าสุดล็อกอะไรยัดดีลงไม่เอามันก็รอตัวไปกูไปไอ้ลูกจีบีรอ อะไรลูกจีบีรออาเปียนลานี่เนี่ยยัดดีเนี่ยอะไรตัวเดียร์ดีหายเนี่ยมันยังเป็นสีนี่เนี่ยสีนี่บาร์เดียร์ถ้าตัวเดียร์เป็นสายนี้เปล่าล่ะทำไมมาเราเตยเอาเตยไปดีเนี่ยทุบยาเตยเอาเตยไปดีเนี่ยทุบยาเราที่เตยเอาเตยไปดีไล่ยันที่ตัวเดียร์ก็ไม่ยอมท้าวซาบิโอเตยเอาเตยไปดีโอดีเนี่ยมาทุบยอมไม่เบี้ยวบ่าวน้าวันจะเรามาเส้นเดินเราเนเน่เราเปลี่ยนเบี้ยวไปไหม อากูจีอุบานเดียร์มีมีโรอาจีโดมียาน่าเลดวายเองอีนี้มีเนี่ยสุดเลยอพยานลันแต่ยามูเดียวน่าเลมลาน่ามเลวละน่าเลดวายน่าเลดวายเองเอร่านิญูโดเมนิญูบีสโลชินพิจารณาพิบารมละมาพิจารณาเลยเกดีโดดูจีเวเด็ดเด็ดกว่าอากูนี่เด็ดดูจังกว่างารุดิลุนี่อะไรดูเวเจสุตีเนี่ยเชิงกูนี่เมื่อส่วนเลยเวมันดละ มันมั่งอู้กูไปกับเลยภาษีเลยพิลูกเชื่อแสดงการสิกูไปกับพิลูกเชื่อไม่ใช่เป็นอะไรตัวอะไรกูจีบมั้งล่ะไม่จีบเอาไอ้เราดูเนี่ยกูเนี่ยจ่าเรามาบาลีบาลเลยก็มาสุดเลยพิลูกเชื่อดูรอสิเลยดูมาพิลูกเชื่อไม่ใช่อยู่ส่วนกูว่าดูเนี่ยเสด็จไปบ้างล่ะไม่เสด็จไปบ้างไอ้เราดีจ้าตัวเบาหน้าจี แต่ลูกก็ลงมาดูเนี่ยกูเนี่ยจ่าเรามาภาษีนี่เลยก็มาสุดเลยพิลูกเชื่อดีสิดูไปก็พิลูกเชื่อกูไปก็พิลูกเชื่อดูไปก็พิลูกเชื่อไม่ใช่กูไปก็ดูไปกูจีบมาละไม่จีบดูว่ากูเจ้าชู้เนาะเขาบอกเลยดูดีอากูบ้านยาอยากเลยดูกูบ้านยาเจ้าชู้กูเลยดูไปมาพิลูกเชื่อบ้านใครอ่ะที่กูเชื่อกูไปมาเลยไปดูกูบ้านยาเจ้าชู้กูเลยสุดเลย พี่ลูกเชื่อบ้านใครอ่ะเชียร์ไอ้ที่ลูกพี่ลูกเชื่อบ้านใครอ่ะชีวิตส่วนยังตัวนี้กูเนี่ยดีป่ะพี่นี่แหละอีนี้ไม่เนี่ยเชียร์เชียร์พี่อันนั้นพี่ตัวดีพี่อันนั้นพี่ตัวยังตัวอะไรกูมีกูอะไรดูมีกูเนี่ยไอ้ที่ลูกพี่อันนั้นมีกูตัวอ่ะพี่ยัดดีลูกยัดตัวถ้ามึงรู้ไอ้ที่ตัวเดียร์ดีกูสู้บ้ามีดอกน่าเลี้ยงจูซ่าน่าเลี้ยงอะไรเชียงคำมาเจ้าชู้เชียงว่าเจ้าชู้เชียงมาเลยดีเลย อารมณ์เนี่ยเลยเป็นเช่นเดียวกันอารมณ์เนี่ยเช่นเดียวกันตัวเดียร์ดีแต่ยาวตัวเลยที่เราเช่นเดียวกันตัวเดียร์ได้ยาวพอด้วยจะมาบ้าขนาดนี้เลยที่เราเชื่อสุดเลยกันนี่ขนาดนี้เลยดาวเลยตัวเบาๆอ๋ออุบานเดียร์พี่สี่ยาดูว่ารอตัวเย่เจ้าชู้เชื่อไหมสูบีรอไม่ใช่ไม่บีรอมาได้ตัวเดียร์บาบิโลเชื่อมาไม่ใช่วิสัยตัวเจ้าชู้ กามาตัวใหญ่ชุดเดียวมีมีด้วยพี่ส่งเนี่ยเจ้าพี่ส่งเนี่ยอาจารย์เดียร์มาพี่บอกดูดีมีมีด้วยพี่ส่งเนี่ยอาจารย์เดียร์มาหู
มีมีอะไรเว้ยอ๋อดาเจตุชินเว้ยဆိုပြီးတော့သူ့အတွက်ကိုကဘာမှပြုလုပ်ချက်မျိုးမဖြစ်ပေါ်လာရင်ဥပါနေတရားကိုနားလဲပြီးတော့ကမ္မကိုနားမလဲတဲ့အတွက်ပြန်တုတ်ပြန်အမယ်သဘောတရားကိုနားမလဲတဲ့အတွက်အညာမညာဆိုတဲ့သဘောတရားဖြစ်ပါမလားမဖြစ်တော့ဒီတော့ပဋ္ဌာန်းဒေသနာတော်ဟာတခုနဲ့တခုအကုန်လုံးဖြစ်ပေါ်လာတဲ့အကြောင်းတရားဖြစ်ပေါ်လာတဲ့အကျိုးတရားမှာအကြောင်းနေရာဖြင့်အဲ့ဒီလိုလ
ကျိုးတရားမှာဥပနိဒိယအကြောင်းကပါလေကမ္မအကြောင်းကပဲဟာလေဥပနိဒိယနဲ့ကမ္မနဲ့ပေါင်းလိုက်တဲ့အခါမှာအညာမညာသဘောတရားဘယ်လိုပေါ်လာသလဲ အဲ့ဒီဥပနိဒိယတွေကမ္မတွေအညာမညာတွေပေါင်းလို့ဘာအကျိုးတရားကြီးများပြီးပြင်းပြင်းဖြစ်လာသလဲဆိုတာကြည့်ရအဲ့ဒါလို့ကြည့်တတ်သွားရင်လောကကြီးကိုမြင်လိုက်တယ်လောကကြီးကမိမိတို့အတွက်အချိန်တိုင်းကြာဟိုတုန်းကပြောခဲ့ဘူးပါတယ်တရားဆိုတာလောကဖြစ်စဉ်ပါတဲ့ပဋ္ဌာန်းတရားဆိုတာလောကဖြစ်စဉ်လောကအတုံးမျိုးတတ္တလောကသင်္ခါရလောကဩကာသလောက လူနာပြမှာစရာတတ္တာတတ္တဝါတွေလို့အမိတတ်ထားတော့တတ္တလောကသိပ္ပံတောတောင်ရေမြေတွေစရာကအဲ့ဒီလူတွေကနေလူတွေယက်တိနေရတဲ့အတွက်သူတို့ပေါ်မှာမိခိုနေရတဲ့အတွက်ဩကာသလောကသူတို့ရဲ့တိယာဌာနအဲ့ဒီဩကာသလောကတတ္တလောကတို့ရဲ့အခြေခံကတော့ဖြစ်ပြည့်ဆိုတဲ့သင်္ခါရလောကတတ္တဝါတွေပဲဖြစ်ဖြစ်တတ္တဝါတွေလို့ခေါ်တဲ့တတ္တလောကပဲဖြစ်ဖြစ် ဩကာသလို့ခေါ်တဲ့သစ်ပင်တောတောင်ရေမြေတွေပဲဖြစ်ဖြစ်ဖြစ်ပြီးပြည့်တဲ့သဘာဝအမြဲတမ်းရှိနေလို့သင်္ခါရလောကအဲ့ဒီလောကသုံးပါးဒီလောကကြီးဟာတရားဓမ္မပဲလောကဖြစ်စဉ်ဟာတရားပဲဒီဖြစ်စဉ်တွေဟာတရားပဲပဋ္ဌာန်းဒေသနာတော်ဆိုတာအဲ့ဒီလောကကြီးရဲ့ဖြစ်စဉ်ပဲအဲ့ဒီလောကဖြစ်စဉ်မှာဒါကအကြောင်းဒါကအကျိုးဆိုပြီးတော့ခွဲပြားထားတာပဲရှိ ဒီတော့တရားကိုသိချင်ရင်ဘာကိုမြင်အောင်ကြည့်မလဲလောကကိုမြင်အောင်ကြည့်လောကကိုဘယ်ပုံစံနဲ့ကြည့်မလဲဘုရားအခုပြောထားတဲ့အမိတွေနဲ့ကြည့်ပေါ့လောကကြီးမှာဥပနိဒိယအရာကျေးဇူးသာကျေးဇူးခံနေနဲ့ဆက်သွယ်နေတယ်ဥပနိဒိယကြီးပဲတက်တက်တော့မဟုတ်ဘူးဘာပါသေးလဲကမ္မပါလိမ့်မယ်ဥပနိဒိယနဲ့ကမ္မပေါင်းရင်ဘာသဘောတရားပေါ်လာလဲအညာမညာအချင်းချင်းတွေအပြန်အလှန်တွေတယောက်တည်းတယောက်ကျေးဇူးပြုနေတာတ
ကိုယ်ကိုယ်လည်းမဖြတ်သီးတော့ဘူးသူ့ကိုယ်လည်းမဖြတ်သီးတော့ဘူးကိုမရှိရင်လည်းသူမဖြတ်တယ်လို့သူမရှိရင်လည်းကိုမဖြစ်ဘူးဆိုတဲ့အခြေအနေတွေနားလည်သွားလိမ့်မဟုတ်ရင်တော့သူဘာကြီးဆိုင်ရမှာလဲကွာငါကြောင့်နဲ့ငါပဲငါကံနဲ့ငါပဲငါလုံးလို့ငါဖြစ်တာပဲဆိုပြီးတော့သူ့ကျေးဇူးကိုနားမလဲဘုရားနေတရားရာကျေးဇူးတရားမယ်မသိဘူးမသိတဲ့အခါကျတော့ညံ့ညံ့ညာသဘောတရားပျောက်ပျောက်သွားတော့သူ
အဲ့လိုဖြစ်တာနဲ့တူတိုင်းနဲ့ကျေးဇူးရှင်ကိုတော်ကားတဲ့အခန်းရောက်ပြီးဒီလိုအကြောင်းတရားတွေပြည့်ရင်တော့ရင်ကျိုးတရားရောပြီပြီပြင်းပေါ်ပါမလားမပေါ်တော့ဒါကြောင့်လောကကြီးဟာမိမိတို့ကိုညွန်ကြားပြတာနေတဲ့ဆရာတရားဓမ္မပဲကြည်တတ်ဖို့ရေးကြည့်တယ်ကြည့်ဖို့ရန်အတွက်အခုလိုအကြောင်းကျိုးဆက်သွယ်မှုတွေကိုသိရသိလာတဲ့အခါမှာကြီးလိုက်တာနဲ့တူတိုင်းနဲ့သဘောတရားတွေဟာပေါ်ပါတယ် မိမိတို့မှာစိတ်ဆိုးစရာရန်သူမရှိတော့ဘူးဆိုတာတွေအဲ့ဒါတွေနောက်ပိုင်းမြင်လာလိမ့်မယ်နောက်ဆုံးပုဂ္ဂိုလ်တတ္တဝါသဘောတရားတွေပါပြောက်ပြီးတော့အကြောင်းကျိုးဆက်သွယ်တဲ့ဖြစ်စဉ်တခုဆိုတာအဲ့ဒီအထိအောင်ပေါ်သွားလိမ့်မယ်ကြည်တော့လောကဟာကြီးတတ်ရင်ကြီးတတ်သလိုကျေးဇူးရှိနေတာကိုတွေ့ရမယ်တရားတွေပြနေတာကိုတွေ့ရတွေ့ရမယ်ဆိုတော့ဟိုတုန်းကဒီနေရာမှာသတိရလို့ကြုံလို့ပြောလိုက်မယ
ตุ้ยขอบ้านไทยมาแน่ๆล่ะอาจารย์เนี่ยเหมียวๆชื่อแต่ด้วยจ้ะตุ้ยขอมูไทยมาเนเน่ล่ะอาจารย์เนี่ยเหมียวๆชื่อแต่ด้วยจ้ะตุ้ยขอมูไทยมาเมียนาเนี่ยตะไบเนี่ยอุ้ยหาเนเน่ๆๆยောက်ตุ๊ดาဆိုတဲ့อาจารย์เมียเนี่ยกัมพีระဆိုတဲ့เนเน่ๆမှုကြီးကိုတွန်းဖို့ဒါမှမပေါ်ပေါ်တွေးတာမဖြစ်တော့ပေါ်ပေါ်လေးမမြင်တော့ဘူးကလေးငယ်တွေဟာတွေးရင်တွေးရင်ခပ်ပေါ်ပေါ်ပဲလေးလေးနဲ
ลูกจี้เลยจ้ะรออาจารย์ตะคู่ဖြစ်ပေါ်လာရင်အကျိုးတစ်ခုဖြစ်ပေါ်လာရင်လေးလေးနက်နက်စဉ်းစားကြကြကလေးတွေမစဉ်းစားကြကြဘာဖြစ်လို့ဒီလိုဖြစ်လဲကလေးသရဘာအတွေ့အကြုံမှမရှိဘူးသူတ္တဆိုတဲ့အကြမြင်နေတယ်လူကြီးကြတော့အကြမြင်များတော့အတွေ့ခေါ်ပိုင်းဆိုင်ရာကလေးနဲ့လူကြီးဘယ်လိုဘုံနဲ့နေလဲလူကြီးဟာဘုံနဲ့နေဒီတိုင်းပဲတရားတော်တွေမှာအကြမြင်များလာရင် အတွေ့ခေါ်ပိုင်းဆိုင်ရာမှာနက်နဲလာရင်မိမိတို့ထင်မြင်ချက်ပေါ့ထင်မြင်ချက်တွေမှာဒါမှန်ကိစ္စရက်လေးတစ်ခုတွေ့ပြီးတော့လေးလေးနက်နက်သိမြင်တဲ့အတွက်ကြောင့်လောကကြီးရဲ့ဖြစ်စဉ်မှာတကယ်သာကြည့်မြင်ခဲ့ရင်ကြောက်ကြရတယ်ကြီးပဲအဲ့ဒီကြောက်ရွံ့မှုအပိုင်းကိုရောက်မိမိတို့ဟာအဲ့ဒါကိုမသိတဲ့အတွက်ကြောင့်မကြောက်ကြ လောကရဲ့သဘာဝဟာလौဇတိပလौဇတိဒီလောဘယုံရင်းဆံကနဲ့တားမရချီးမရနိုင်လောက်အောင်ပြည့်နေတာအဲ့ဒါကိုလောကလို့ခေါ်တယ်တတလောကလည်းပဲဒီတိုင်းပဲတားမရချီးမရအချိန်တိုင်းပြည့်သင်္ခါရလောကလည်းဒီတိုင်းပဲဖြစ်ရင်ဖြစ်ခြင်းပြည့်သွားတာဩဃာသလောကကြီးဆိုတာလည်းပဲတဝုန်းဝုန်းနဲ့ပြည့်နေတာ အဲ့ဒီအပြက်ကြီးကိုမမြင်ရင်မကြောက်ကြလောကမှာအပြက်တွေပဲရှိတယ်ပြောမယ်ဆိုရင်မိမိတို့စိတ်ထဲမှာမုံတိုင်းတိုက်လို့ပြက်သွားတာတွေ့ရင်ကြောက်တာပေါ့ငလျင်လှုပ်လို့ပြိုသွားတာတွေတွေ့ရင်ကြောက်တယ်အပြက်မှန်သမျှတွေ့ရင်ကြောက်တာကြီးပဲဒီတိုက်ကြီးတလုံးပြိုပြက်ပြီးကြတော့မယ်ဆိုရင်အဲ့ထဲဘယ်သူမှမဝင်ရဲဘူးကြောက်ပြက်ကြမယ်ဆိုတဲ့လေမျိုးမျိုးဘယ်သူမှမစီရဲဘူးကြောက် အပြက်ကိုမြင်ရင်အပြက်ရယ်လို့သိရင်ကြောက်သလားမကြောက်ဘူးလားကြောက်တယ်ဘာအပြက်ပဲတွေ့တွေ့ကြောက်တယ်ဒီတော့လောကဟာလည်းပဲအမြဲတမ်းလौဇတိပလौဇတိဒီလောကောဆိုတဲ့သဘောရအမြဲတမ်းပြည့်နေတာဒါပေမဲ့မိမိတို့ကမမြင်ဘူးဘာလို့မမြင်လဲနက်နက်နဲနဲမကြည့်ကြလို့မမြင်တာဘာဖြစ်လို့နက်နက်နဲနဲမကြည့်ကြသလဲအကြမ်းမြင်ရနေတာဟုတ်ကလေးတွေလို့ဖြစ်နေကြကလေးတွေဘာမှအကြမ်းမြင်မရှိတော့ဘာမှကြောက်အောင်မ
အဲ့ဒီသဘာဝတရားတွေကိုသိမြင်လာတဲ့အခါမှာကြောက်လာလိမ့်ကြောက်ရင်ဒီလောကတွေကလွတ်အောင်ထွက်မယ်လောကတွေကလွတ်သွားရင်ပြင်းနေတဲ့လောကတွေကလွတ်သွားရင်မပြည့်မပြည့်တဲ့ဒီငြိမ်အေးချမ်းမှုကိုအဲ့ဒီရလိမ့်မပြည့်မပြည့်တဲ့ဒီငြိမ်အေးချမ်းမှုကိုရလိမ့်ဒါကသဘာဝဖြစ်တယ်အဲ့ဒီတော့လောကကြီးကအမြဲတမ်းမိမိတို့ကိုတရားဟောပြ ဘာဖြစ်လို့မမြင်လဲအတွေးခေါ်မနဲ့လို့မမြင်တာဘာဖြစ်လို့အတွေးခေါ်မနဲ့နေလဲကြားမြင်ဘူးသူတာကနဲလို့အတွေးခေါ်ကမနဲ့နေတာအတွေးခေါ်မနဲ့နေတော့ဒီလိုကြောက်စရာကောင်းတဲ့အပြက်လောကကြီးကိုမမြင်ဘူးမမြင်တော့ဒီအပြက်လောကတွေကမထွက်နိုင်ဘူးလဲနေကြပြက်သွားတဲ့ဟာလေးကိုမပြက်သလိုလိုနဲ့အစားထိုးပြီးတော့ပြုပြင်ပန်းပြီးတော့နေကြအဲ့တော့ဒီလိုပုံစံနဲ့သာသွားရင်ဘယ်လွတ်နိုင်မလဲအဲ့ဒါကြော
Yamin Buddha ga Mashi yin shi de Poguri di ya jiao na tong a. Loga yi ha Mimiro ye se ya Chai nai ho bia ni de Dhammakati ga Deyari ho ni de Dhammakati ga A jiao jiu pisi ni go Eri loga yi ya Thao bia ni da Ngu era go Mimiro ye Poguri ni ya Uba ni di ya di Gamma di Nyami nyari ni di ya Sesa bia Sesa bia do Nau bibo la de Chini di ma ไอ้ที่ตบอดีอาลีนี่แหละด้วยจิด้วยหลายบ่เลยทีรอจามิญญาได้ด้วยจองด้วยขอเน่ๆบ่งนี่โหเน่ๆเปียวเปียยอกายีมาลูฤอูมุฤเลยเว้ผิดบ่อนี่จาหนามุฤเลยเว้ผิดบ่อนี่จาเตราฤโหเลยเว้ผิดบ่อนี่เตมุฤเลยเว้ผิดบ่อนี่จาชินตันพี่รอ ยงกันลุชาบิโจซานี่จ้ะเดอาเฉยนี่ดิแลผิดบ่นี่จ้ะเอ้อล่ะเตียรี่เว้ยโอมุวะบาเตียโกฮ้อตะเลมิมิโรเมษีเนี่ยด้วยเลยแมลูโอฤโกโกบัวฤดอละกองตูเมียเนี่ยมีวะบัวฤดอละกองลูโอฤด้วยเลยลูโอฤอ่ะบาเตียฮ้อตะเลตูรู้ว่าฮ้อป่ะนี่ล่ะだใบแมมิมิโรอ่ะไม่เมียนแน่ๆๆไม่ด้วยมิลูโอฤอ่ะบาเตียฮ้อนี่แลสรอ
မမြဲဘူးဆိုတဲ့တရားကိုသူတို့ကဟောတယ်ဘလို့ဟောတယ်လဲလူဟောတဲ့စရာငငယ်တုန်းကတော့သွားနိုင်လာနိုင်နေပြီပဲအိုလာတဲ့ကသွားနိုင်လာနိုင်နေရလားမသွားနိုင်မလာနိုင်တော့ပြီးတော့နုပြိုတာနဲ့အိုမင်းတာဟာမတူပါဘူးဆိုတဲ့မမြဲပါဘူးဆိုတဲ့တရားသူတို့ကပြသလားမပြဘူးပြတယ်ရှေ့တုန်းကတော့သူတို့နုပြိုတယ်အခုတော့အိုမင်းရင့်လျော်သွားပြီ နုပြုံမှုတွေရှိသေးလားနုပြုံမှုတွေဟာမမြဲပါဘူးဆိုတဲ့အချက်ကိုလူဟိုတွေကပြသလားမပြဘူးလဲပြတယ်လူဟိုတွေတွေ့တာနဲ့တူတိုင်းနဲ့အဲ့ဒီတရားမိမိတို့ရအောင်နားအနိစ္စတရားခေါ်တယ်မမြဲတဲ့တရားကိုလူဟိုတွေကဟောသလိုလူနာတွေကလည်းမိမိတို့ကိုတရားဟောတယ်သေုံသေးကနေမှလူမမာတွေတွေ့ပါတယ်လူမမာတွေကဘာတရားဟောသလဲလူမမာတွေကဘာတရားဟောသလဲဆိုတော့လူမမာဖြစ်လာပြီးရဲ့ဆိုရင် เดชะเส้นซาจิเสียอวนอาโกจะเบี้ยปิสุเมตุนาตุฤอาโกจะโกอิชิเดงวยเจลีฤอาโกบีกุตาจะโยกะจวนเนบีเอโซเสียอวนและอาโกโลยะมะยาตุนาปิบะลอกซ่องๆๆยะเดล่ะตาตะมี้ฤกုံลงปัตตันทุกิกายเวนาวายจิเนโลโกอิชิเดชวยงวยเดกုံทุโลยะเดล่ะลูนาฤมาบามาอาโกเสียมะชิบูโซเดเตียตุรุอะฮ้อปะ ဒီနာမှုလေးဟာပြန်ကောင်းရင်ကောင်းမကောင်းရင်တော့သွားတော့မယ်ဆိုတော့ဘာအားကိုလို့ရလဲဘာမှအားကိုလို့မရဘူးလူမမာဖြစ်လာပြီးရဲ့ဆိုရင်ယာရုအနာပြပြီးလည်းပဲဒီအနာရောဂါပြအောင်လုပ်လို့မရဘူးမိမိတို့မှာရှိတဲ့အတတ်ပညာတွေကိုပြပြီးတော့လည်းပဲဒီအနာရောဂါပြအောင်လုပ်လို့မရဘူးမိမိတတူတော်အတတ် တကယ်တကိုးကြီးပါတယ်ဆိုတော့ဟိုစာပေတဲ့ရှိတဲ့ဝိဇ္ဇဒူတွေပါနေရတယ်သူတို့ကဖန်တီးတယ်ပဲဒီယောဂါမပြောက်ပါဘူးเนาะဒီအိုသေးဆိုတဲ့သဘောတရားကလွတ်အောင်ဘယ်ဝိဇ္ဇာဘယ်ပုဂ္ဂိုလ်ဘယ်ဘုရားသခင်မှမဖန်တီးပေးနိုင်ကဲဒီတော့အနာယောဂါနဲ့ကြုံလာပြီးရဲ့ဆိုရင်ဘသူကဲနိုင်လဲဘသူမှမကဲနိုင်ဘူးသေတော့မဲ့ယောဂါဆိုကဲမဲ့ပုဂ္ဂိုလ်ရှိလားမရှိဘူးဒါဆိုရင်ယော
ကိုယ်သိအာကိုပါတဲ့တဲ့ဒါသမီးလည်းကိုယောဂပြောင်းမလုပ်ပေးနိုင်မအောင်။နှိပ်အာကိုတဲ့အထုကဘာတကူကြီးတွေလည်းပဲယောဂကျွန်းနေပြီးဆိုရင်ပြောင်းကုနိုင်ရဲ့လား။မကုနိုင်တော့အာကိုလို့ရလား။မရတော့။ဒီတော့လူမမာတွေကဘာတရားကိုဟောလဲ။အာကိုစရာမရှိဘူးဆိုတဲ့တရားဟောပါတယ်။နောက်တစ်ချက်သိသွားတဲ့သူတွေ။လူတွေတွေလည်းခဏခဏတွေးကြ။လူတွေတွေကလည်းမိမိတို့ကိုတရားဟောသွားတာ။ဘာတရားဟောသလဲ။ သူတို့မှာကိုယ်ပိုင်ဥစ္စာမရှိဘူးဆိုတဲ့တရားဟောတယ်။သေသွားတဲ့ပုဂ္ဂိုလ်ဘာယူလို့ရသေးလဲ။မရတော့ဘူး။သေသွားပြီးပြီးနောက်မှာသူတို့ပိုင်နေပစ္စည်းတွေဟာသူပိုင်ဟုတ်သေးရဲ့လား။မဟုတ်တော့ဘူး။ကြံခဲ့တဲ့ပစ္စည်းတွေသူများယူပလိုက်တာ။သူဘာမှမတတ်နိုင်တော့။ဘာမှလည်းယူမသွားနိုင်ဘူး။ရှိတဲ့ဟာလည်းသူဟာတွေမဟုတ်တော့။ဒီတော့လူသေးသေသွားတဲ့လူတယောက်ကဘာတရားများဟောခဲ့တယ်လဲဆိုရင်
तुरु डुन हो गया लू अदय से बोरे ने जाओ ने ये चाउ लौ ने जा लुमु ये जीवा जीवा ये दुरु वाले दिया हो निरा भा दिया हो दल फेरो असौ मत नाइमु सुरे दिया हो रे अदय से बोगो नहीं नहीं लो या मैयाऊ असौ मत नाइन लाओ लौ लौ नि आ रे सुरे दिया दुरु आ हो रे लौ लौ नि आ रे सुरो सौम सी लौ नि आ रे सुरो पेमान लाम पेमा ला पेमान आबो अरे हाई दुरु हो निया दामी भी रुआ ने लौ लौ दे अलौ लौ बा म्या रेदू दे अलौ लौ बा म्या लेदुआ पेमान ले गौ यू जा रे मा भा यारू भाला लौ दे भलाउ सी रे बाउ घरा रे तदी ही यूधा रे तदी ही यूधा रो अलौ दे तदी ही लौ आदला मौ आऊला तरह से राधुम्या खाई ना खाने औरा रिना लम्मा ठो सो अरे फैदी मा दू लम्मा ठोआ हो गए मा बारो औरा रिना लम्मा ठो सो दू ठो आदला मठो आऊ तेघेरो तेजा से नाजी दुआ खाई मैदा ना भो कौ अलौ मसीरे बोगो रे अलौ न्या रे बोगो
ဲ့ဒါကိုမြင်အောင်ကြည့်ရဒါဆိုလို့ရှိရင်ဒီသဘောတရားကိုသကလုံးလေးတွေနဲ့ချုပ်ပြီးကြည့်တော့အနာရောဂါဖြစ်လာတဲ့အခါမှာအထီးကျန်ဆန်းတယ်ကိုယ်နဲ့အတူအနာရောဂါကိုခွဲဝေပြီးယူမဲ့သူရှိလားမရှိဘူးကိုယ်တယောက်တည်းခံအထီးကျန်သလားမကျန်ဘူးလားဘယ်သူမှအာကိုလို့မရဘူးဆိုတော့အဲ့ဒီပုဂ္ဂိုလ်ကဘာလို့ခေါ်လဲအထီးကျန်တည်သွားတဲ့ပုဂ္ဂိုလ်မှာဘာပစ္စည်းမှမရှိဘူးဆိုတော့ဘာပစ္စည်းမှမရှိတဲ့သူဟာဆင်းရဲတာလားလူဆင်းရဲလားလူချမ်းသာလားလူဆင်းရဲပေါ့ဒါဆိုရင်မိမိတို့ဘဝဟာနာလဲနာအောင်မယ်သေလဲသေအောင်မယ်ဆိုတော့အထီးကျန်တဲ့ဘဝဆင်းရဲတဲ့ဘဝဆင်းရဲတဲ့ဘဝမိမိမှာဘာပစ္စည်းမှမရှိဘူးဆိုတော့ဆင်းရဲတယ်လို့တော့မပြောသေးနဲ့ဘူးဆင်းရဲသားဆိုတာအထိုက်လျောက်တော့ရှိသေးတယ်သေးသွားတဲ့ပုဂ္ဂိုလ်ဘာမှယူသွားလို့မရယူသွားလို့မရတဲ့အတွက်သူ့မှာဘာပစ္စည်းမှမရှိဘာပစ္စည်းကိုမှမပိုင်ဘူးပစ္စည်းပိုင်ဆိုင်မှုမရှိတဲ့ပုဂ္ဂိုလ်ကိုငမွဲလို့ခေါ်တယ်ဘာလို့ခေါ်လဲဘာမှမရှိတဲ့သူကိုငမွဲလို့ခေါ်တယ်ဒီတော့မိမိတို့လည်းဒီနေ့သေပြီဆိုရင်အမွဲစင်းနဲ့ရောက်မလားမရောက်ဘူးလားဘာမှမပိုင်တော့ဘူးဆိုတော့အမွဲပေါ့နောက်အသက်ရှင်နေတဲ့ပုံကိုယ်တွေကတလုံးလုံးနဲ့လုံနေကြခုနပြောသလိုပဲအလုံးများတဲ့ပုံကိုဒုက္ခပိုများတယ်ဒီတော့သူလုံးလုံးနေတာဘာဖြစ်လို့လုံလဲဆင်းရဲတဲ့ပုံကိုယ်နဲ့ချမ်းသာတဲ့ပုံကိုယ်ကြည့်ချမ်းသာတဲ့ပုံကအလုံးနေတယ်ဆင်းရဲတဲ့ပုံကအများများလုံသွားတယ်လောကမှာကြည့်သိချမ်းသာတဲ့ပုံကိုလုံလုံသေးလားမလုံတော့ဘူးစားစရာလဲသူများကခုထားသူကနှိုက်စားလိုက်ရုံပဲဝတ်စရာလဲသူများမိဘူးတိုက်ပြီးတော့တချို့ဆိုရင်လက်လေးကားပေးလိုက်သူများဝတ်ပေးရနော်အဲ့တော့ချမ်းသာတဲ့ပုဂ္ဂိုလ်ဟာအလုံးနဲသလားမနဲဘူးလားနဲတယ်ဆင်းရဲတဲ့ပုဂ္ဂိုလ်ကတော့မနဲ့မိုးလျာနဲ့မိုးချုပ်တကုတ်ကုတ်နဲ့အဲ့ဒါလို့လှုပ်တာတော့မှနေရယုံစားရယုံပဲရှိဒါဆိုရင်မိမိတို့ဘဝဟာချမ်းသာသလားဆင်းရဲသလားပြန်ကြည့်ဆင်းရဲတယ်အလုံးလုံးနေရတာအသက်40လဲလုံနေရ50လဲလှုပ်လှုပ်နေရ60 80 80အသက်ရှင်နေသူမှန်သမျှအလုံးလုံးနေရသလားမလုံးနေရဘူးလားလုံးနေရဒီတော့ကိုဟာသိရင်နဲ့ခြားကြည့်ရင်လူသင်ရဲ့သင်ရဲ့လို့သာလုံးနေရတာဗောမပြည့်စုံလို့သာလုံးနေရတာဗောပြည့်စုံရင်လုံးပြလို့သေးလားမိမိတို့ရထားတဲ့ဘဝရဲ့ဂုံသူးတွေဟာအဲ့ဒါပဲအထီးကျန်လူသင်ရဲ့ငမွဲဒါပဲရှိတယ်ဒါပေမဲ့အဲ့ဒါကိုမိမိတို့ကမမြင်ဘူးဘာလို့မမြင်လဲဆိုတော့ခုနပြောခဲ့တဲ့ကလေးတွေလိုပဲမတွေ့ဘူးသူကအတွေ့ခေါ်ဟာမရှိတွေ့လိုက်ရင်မဟုတ်တာပဲတွေ့တယ်တကယ်မမှန်ကန်ကန်ကိုတခါမှမတွေ့နိုင်ရဘာဖြစ်လို့မတွေ့နိုင်လဲမေးပြန်တော့လေအဲအကြမြင်ဘူးသူတာကမရှိဘူးမကြားဘူးမမြင်ဘူးနေရုံနေစဉ်အတိုင်းပဲကြားဘူးမြင်ဘူးထားတာတွေကလည်းအမားတွေကြီးပဲဆိုတော့မတွေ့နိုင်ရကဲဒီတော့အခုပြောတဲ့အတိုင်းပဲအကြမ်းမြင့်များလာရင်တာမန်ဖြစ်တဲ့ကိစ္စလေးတွေတောင်မှနက်နက်နဲနဲတွေးနိုင်သလားမတွေးနိုင်ဘူးလားတွေးနိုင်လူအိုတယောက်တွေးတာနဲ့တပြိုင်နက်ခက်နက်နက်ကြီးတွေးနိုင်လူနာတယောက်တွေးတာနဲ့တပြိုင်နက်ဟိုးသဘာဝဆိုင်လောက်အောင်တွေးနိုင်လူသေးတွေးတာနဲ့တပြိုင်နက်အဆုံးထိရောက်အောင်တွေးနိုင်အဲ့ဒါလို့အတွေးခေါ်တွေရှိလာပြီဆိုရင်မိမိတို့ဖြစ်ရမှန်နေပေါ်လာပြီအတွေ့အကြုံနဲ့ရင်မိမိတို့ဘဝဟာကြောက်စရာကောင်းလားသူဘဝအထီးကျန်အထီးကျန်ဆိုတော့သေချာစဉ်းစားကြည့်ကြောက်စရာတော်တော်ကောင်းတယ်ဆင်းရဲတယ်ဆိုတော့လည်းပဲဒီဘဝဆင်းရဲတဲ့ဘဝကြောက်စရာကောင်းတာပဲမွဲတယ်ဆိုတော့လည်းပဲဒီမွဲတဲ့ဘဝကြီးဟာလည်းတော်တော်ကြောက်စရာကောင်းတာအဲ့ဒါပတ်ဝန်းကျင်ကလောကကြီးဟာဟောတဲ့တရားသဘောကိုယူပြီးတော့ကိုယ်လည်းပဲဒီထဲမှာပဲရှိနေပါလားလောကကြီးထဲမှာမိမိတို့နေသမျှဒီပုံစံပဲဖြစ်နေပါလားဆိုတာအဲ့ဒါလို့တွေးမိလိုက်အဲ့ဒါလို့တွေးမိကြတဲ့တပြိုင်နဲ့ကြောက်လာလိုက်ကြောက်လာရင်ဒီလောကတွေကလွတ်အောင်ယုံတော့မြတ်စွာဘုရားရဲ့ရည်ရွယ်ချက်ကအဲ့ဒါပဲလောကမှာလူတွေဟာကြောက်စရာကိုလည်းကြောက်စရာမှမသိဆင်းရဲဒုက္ခရောက်နေတာကိုလည်းရောက်နေမှမသိအဲ့လိုမသိတဲ့အတွက်ကြောင့်လဲနေကြတယ်လဲနေတဲ့အတွက်ဒါတွေသိပါသေးအဲ့လိုသိစေခြင်းတဲ့အတွက်ဒီတရားတွေဟောခဲ့ဟောခဲ့တော့နက်နက်နဲနဲတွေးနိုင်အောင်လို့
अगु बठान दे नारो रे मा पारी सेसा ब्या ले अचाउं जो रे सेसा ब्या अचाउं जो सेसा छे या जी लाई दो उबाने दे या जी ये तलोगा लो हा पारी दुई निया ले जेसु शे ने जरा दुई या लोगा ये या जेसु तें से या गाउने सरो लोगा ये लो दाई निया मला सरो महो भाव मिमीरो फिर बोने जिन हा लोगा जाऊं फिर बोत लो मिमीरो ये बाले पाने ले कन ले पाने मिमीरो ये बिलो छे ले पाने လောကကကျေစုပြုတာနဲ့မိမိတို့ရဲ့ပြုလုပ်ချက်နဲ့ပေါင်းလိုက်တဲ့အခါလောကကြီးနဲ့မိမိတို့ဟာအပြန်အလှန်ကျေစုတာကျေစုခံနေဖြစ်ပြီးတော့ဘာသဘောတရားတက်ရောက်သွားလဲအင်းညမင်းညအချင်းချင်းဆိုတဲ့သဘောတရားတက်ရောက်သွားတော့ကြောင့်လောကကြီးရောမိမိတို့ဖြစ်စီပါတော့မလားမဖြစ်စီတော့။အော်ငါမရှိရင်လောကကြီးတော့အေးမှာပဲဆိုပြီးကိုကိုကိုလည်းပဲဒုက္ခရောက်အောင်မလုပ်တော့။သူများကိုလည်းပဲဒုက္ခရောက်အောင်မလုပ်တော့။ အဲ့လိုမလုပ်တော့ဘဲနဲ့နားလဲပြီးတော့အပြန်အလှန်အကြောင်းကျိုးတွေနားလဲပြီးနေသွားမယ်ဆိုရင်ပြုလုပ်သွားမယ်ဆိုရင်မမကန်ကန်ပြည့်မြင့်သွားမယ်ဆိုရင်အမြဲတမ်းပျက်စီးနေပါတယ်ဆိုတဲ့လောကကြီးမှာတော့မှမိမိတို့တက်တက်တာတာနဲ့နေသွားနိုင်လိမ့်။ဒါဒီတော့ဒီအကြောင်းတရားတွေသေချာမှတ်ပါနော်။ညီညာပညာသဘောတရားအရာအပြန်အလှန်ကျေစုရှိနေတယ်။မိဘနဲ့သားသမီးအပြန်အလှန်ကျေစုရှိ။ မိဘကဘာကျေစုပြုလဲဥပနိတ္တယတတိဖြင့်ဥပနိတ္တယတတိဖြင့်မိမိတို့ကိုကျေစုပြုနေတယ်မိမိတို့ကလည်းပဲမိဘတို့အပေါ်မှာဥပနိတ္တယတတိနဲ့ပဲကျေစုပြုအပြန်အလှန်အဲ့လိုကျေစုပြုတော့အင်းညမင်းညာဖြစ်တယ်ဒါတော့မိဘကကျေစုပြုလို့မိမိတို့ဘဝမိဘเจ้าကြီးပဲလားဆိုတော့လည်းမဟုတ်ဘူးကိုယ့်ရဲ့ပါပါနေသေးလဲပြုလုပ်ချက်ကံနေလဲပဲပါနေသေးတယ်မိဘဘက်ကလည်းသာသမီရသူတို့ကိုဥပနိတ္တယအနေနဲ့ကျေစု
ကျေးဇူးမူဆောင်ရွက်ချက်ဆိုတဲ့ကံအကြောင်းတရားကလည်းပဲသူတို့ကိုကျေးဇူးပြုနေတာရှိသေးတယ်။အဲဒီတော့ဒါတွေလည်းပဲတေချာနားလည်အောင်စဉ်းစားကြည့်ပေါ့။စဉ်းစားကြည့်တဲ့အခါမှာလောကကြီးကိုမြင်လာလိမ့်မယ်။လောကကြီးမြင်လာတဲ့အခါမှာအပြန်အလှန်ကျေးဇူးရှိမှန်သိရင်ဖြတ်သိမှုတွေဖြစ်ပါတော့မလား။မဖြစ်တော့ဘဲနဲ့ဘာတွေဖြစ်ပေါ်လာမလဲ။အဲလောကဆိုတဲ့ပတ်ဝန်းကျင်ရုပ်ထုယုတ်လောကက
ြည့်စုံတော့ကျေးဇူးဆက်ခြင်းဖြစ်ပါတယ်။လောကမှာရုပ်ပိုင်းဆိုင်ရာရုပ်ပိုင်းဆိုင်ရာအဆောက်အဦဟာကြီးမားတဲ့အတွက်ကြောင့်ယောဂဝတ္ထုလောကကိုကျေးဇူးဆက်ခြင်းဟာကြီးကျယ်တဲ့ကျေးဇူးဆက်ခြင်း။ဒါကြောင့်မလို့ပဲဘုရားကြောင်းကံတွေကြီးကြီးကျယ်ကျယ်ဖြစ်နေကြရတယ်။မိမိတို့ရဲ့ဥဉ္ဇဉ်တိုက်တာအဆောက်အဦတွေဘာဖြစ်နေလဲ။ကြီးကြီးကျယ်ကျယ်ဖြစ်။အဲဒါလိုကြီးကြီးကျယ်ကျယ်တွေဖြစ်နေသောကြောင့်မိမိတို့ဘဝဟာလည်းပဲသက်သာနေကြ။အဆောက်အဦကြီးရင်ကြီးသလောက်ကျယ်ရင်ကျယ်သလောက်တက်တက်တာတာအေးအေးချမ်းချမ်းနေထိုင်ရဒါအကြောင်းကျိုးပြန်ပြီးတော့မိမိတို့နဲ့လောကကြီးနဲ့ဆက်ဆက်နေတာပဋ္ဌာန်းဒေသနာတော်ရဒါကြည့်ခြင်းပဲဒါပရိစ္ဆာသမုပ္ပါကဆက်ဆက်လို့မရသေးဘူးမရသေးဘူးဆိုတာယောဂုံမှာဆိုလို့ဒီဘက်နဲ့ဟိုဘက်ကသဘောသွားချင်းအတူတူပဲအမီသာကွာတယ်ဒီဘက်မှာနေတရားပြည့်စည်ဆိုရင်ဟိုဘက်မှာသလာယရဏဆိုတဲ့အမီနဲ့ထွက်တယ်ဒီဘက်မှာဟေတုပစ္စည်းဆိုရင်ဟိုဘက်မှာမူလနှစ်ပြာအနေနဲ့ထွက်လာတာရှိတယ်အဝိဇ္ဇာတဏဆိုတဲ့သကလုံးနဲ့ထွက်လာတာရှိတယ်အတူတူပါပဲဒါတွေကနောက်ပိုင်းကျတော့မှပြန်ဆက်ဆက်ပြတယ်အခုတော့ဒါအချိန်ကပြည့်သွားပြီခုပြောခဲ့တဲ့အချက်လေးတွေသေချာကြည့်ပါဒီလောက်လေးနားလေယုံနေတဲ့မိမိတို့ဟာလွတ်ငြိမ်းချမ်းသာခွင့်ရပါတယ်ပဝန်းကျင်ကိုနားလေပြီးတော့လောကကြီးကိုနားလေပြီးဥပနိဒိယလည်းနားလေမယ်ကမ္မလည်းနားလေမယ်အညာမညာလည်းနားလေမယ်ဆိုရင်အဲ့ဒီပုဂ္ဂိုလ်ဟာလွတ်လွတ်လပ်လပ်နဲ့ယေရှုသာယေရှုခံတွေကိုနားလည်ပြီးစိတ်ချမ်းသာကိုချမ်းသာနဲ့နေသွားနိုင်လောက်တဲ့အခြေအနေမျိုးကိုရောက်နိုင်ပါတယ်။ဒီအကြောင်းတရားတွေသိပြီးတော့အဲ့ဒီတဲ့အတိုင်းကျင့်သုံးမယ်ဆိုရင်အခုပြောတဲ့စိတ်ချမ်းသာကိုချမ်းသာအဆင့်အထိရောက်အောင်နေနိုင်တယ်။ဒါကြောင့်မလို့အဲ့ဒီအထိရောက်အောင်စဉ်းစားပြီးတော့မိမိတို့ရောက်အောင်လဲကြိုးစားပြီးတော့နေရ။အဲ့ဒီတော့အချိန်ရှိပြီဖြစ်တဲ့အတွက်ဗုဒ္ဓသာသနာရှိတံဒိဋ္ဌုသုံးခြင်းဖြင့်အဆုံးသတ်ကြရအောင်ဗုဒ္ဓသာသနာရှိတံဒိဋ္ဌုဗုဒ္ဓသာသနာရှိတံဒိဋ္ဌုဗုဒ္ဓသာသနာရှိတံဒိဋ္ဌုသာဓုသာဓုသာဓု